ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରା 77ତମ ଆମ ଚଳିତ ବର୍ଷ ଆଖଡ଼ା କାର୍ଯ୍ୟକ୍ରମ ଆରମ୍ଭ ହେଇଛି। ସୁନ୍ଦର ଭାବରେ ଆଖଡ଼ା ଚାଲିଛି। ମୋ ସଙ୍ଗରେ ଯେଉଁ ଆର୍ଟିଷ୍ଟ ମାନେ ଅଛନ୍ତି, କଳାକାରମାନେ ଅଛନ୍ତି, ମୋ ସହିତ ସମନ୍ୱୟ ରକ୍ଷା କରିଛନ୍ତି ଏବଂ ସେମାନେ ମଧ୍ୟ ସୁନ୍ଦର ଭାବରେ ସଂଳାପ ଏବଂ ଅଭିନୟ କରୁଛନ୍ତି। ମୁଁ ଆଶା କରୁଛି, ଚଳିତ ବର୍ଷ ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରା ନିଶ୍ଚୟ ନାଁ କରିବ ଏବଂ କଳାକାରମାନଙ୍କର ଏବଂ ମୋରି ସଂଳାପ ଏବଂ ଅଭିନୟରେ ଆମେ ଦର୍ଶକ ଦେବତାମାନଙ୍କୁ କଳାର ଯାଦୁରେ ବାନ୍ଧି ରଖିପାରିବୁ ବୋଲି ଆମର ଆଶା ତଥା ବିଶ୍ୱାସ। ଏଥର କୁହାଯାଉଛି ସମ୍ବଲପୁରରେ ଧନୁଯାତ୍ରା ହେବା ବୋଲି କରି। ତ କାଣା ରହିଛି ସେଟା? ଦେଖନ୍ତୁ, ଶାସନ ପ୍ରଶାସନ, ଧନୁଯାତ୍ରା କମିଟି ସମସ୍ତେ ଅଛନ୍ତି। ସେମାନେ ଆମକୁ ଯେଭଳି ଭାବରେ କହିବେ, ଆମେ ସେଇଭଳି ଭାବରେ କରିବୁ। ବୋଧ ହୁଏ ସମ୍ବଲପୁରୀରେ ହେବ, ଓଡ଼ିଆରେ ହେବ, ହିନ୍ଦୀରେ ହେବ ଏବଂ ସଂସ୍କୃତରେ ମଧ୍ୟ ହେବ। ଆପଣ ଯେନ୍ ଆଗରୁ ଥରେ ଅନଶନରେ ବସିଥିଲେ, ସେନ୍‌କେ ଯାଇକରି ଆପଣ ସମର୍ଥନ କରିଥିଲେ, ଆର୍ ଏହା ସୁଯୋଗ ଦେଲେ ଆମେ ବରଗଡ଼ବାସୀକେ ଦେଖେଇଦେମୁ ସମ୍ବଲପୁରୀ। ସେଟା ମୁଁ କହିଥିଲି ଯେ ଆମ ପଶ୍ଚିମ ଓଡ଼ିଶା ଧନୁଯାତ୍ରା କଳାକାର ସଂଘକୁ ଯଦି ଯାତ୍ରା ହସ୍ତାନ୍ତର କରାଯାଏ, ତାହେଲେ ଆମେ ସମ୍ବଲପୁରୀ ଭାଷାରେ କରିବୁ ବୋଲି। କିନ୍ତୁ ବର୍ତ୍ତମାନ ଆମର ଶାସନ ପ୍ରଶାସନ ଏବଂ ଧନୁଯାତ୍ରା କମିଟିଙ୍କ ନିର୍ଦ୍ଦେଶ କ୍ରମେ ସେ ଯେଭଳି ଭାବରେ କହିବେ, ଆମେ ସେଇଭଳି ଭାବରେ କରିବୁ। ସମ୍ବଲପୁରୀରେ ଗୋଟେ। ମହାମନ୍ତ୍ରୀ, ବଢ଼େଟେ କଥା ଏ ହୋ। ମୋର୍ ବୁଆର୍ ଆଦେଶ ନୁ ଦେବକୀକେ ଏବଂ ବସୁଦେବକେ ରଥ ଉପରେ ବସେଇ କରି ମୁଇଁ ବସୁଦେବର ଘରକେ ଯାଉଥିଲି। ଅଧା ବାଟ୍ ଯାଇଛେ କି ନାଇଁ, ଗୁଟେ କିଲକିଲା ରଡ଼ିଟେ ଦେଲା ହୋ। ସେ ରଡ଼ି ଶୁନିକରି ମୋର୍ କାନପଟି ଲିକ୍ ଝନଝନେଇ ଗଲା। କାଣା କହେଲା ଜାନିଛ? ରେ ରେ କଂସ, ଯେନ୍ ଦେବକୀକେ ତୁଇ ରଥ ଉପରେ ବସେଇ କରି ବସୁଦେବର ଘରକେ ନେଇକରି ଯାଉଛୁ, ହେ ଦେବକୀର 8 ନମ୍ବର ଛୁଆର ହାତେ ତୁଇ ମରବୁ ବଏଲା। ଇଟା ଶୁନି ନେଲି କି ମତେ ଡର ବି ଲାଗଲା ଟିକେ। ଫିରେଇ ଆନଲି ରଥ, ଆର୍ ଦେବକୀକେ ଆର୍ ବସୁଦେବକେ କାରାଗାର ଭିତରେ ରଖଲି। ଛଟା ଛୁଆକେ ମାରିଛେଁ। ଏ ବୁଆ, 7 ନମ୍ବର ଛୁଆ ପେଟ୍ ଭିତରୁ ଉଭାନ ହେଇଗଲା। ଟାକି କରିଥିଲି 8 ନମ୍ବର ଛୁଆକେ କେଭେ ଜନମ ହେବା। ଇ ସମିଆକେ ଦିନେ ମଧୁଶୂଲି ସମ୍ବାଦ ଦେଲା ମତେ ଯେ 8 ନମ୍ବର ଛୁଆ ଦେବକୀର ଜନମ ହେଇଯାଇଛେ ବୋଲି। ଇ କଥା ଶୁନି ନେଲି କି ଦୌଡ଼ି ଦୌଡ଼ି ଗଲି ହୋ କାରାଗାରକେ, ଆର୍ ଦେବକୀର କୁଲୁ ଛୁଆଟାକେ ନେଇକରି ଆଇଲି। ହେଲେ ଇଟା କାଣା ମହାମନ୍ତ୍ରୀ ମୁଇଁ ଦେଖୁଛେଁ, 8 ନମ୍ବର ଛୁଆ ପୁଅ ନୁହେଁ, ଝିଟେ ହେଇଛେ। ସେ ପୁଅ ହେଉ କି ଝି ହେଉ, 8 ନମ୍ବର ଛୁଆ ମୋର୍ ଶତ୍ରୁ ଏ ହୋ। କାଣା କଲି ମହାମନ୍ତ୍ରୀ ଜାନିଛ? ଦୁଇ ହାତେ ଧଇଲି, ଉପରକେ ଟେକଲି, ଆର୍ ଦର୍ପଣ ଶିଲାଥି କଚରେଇ ନେଲି ହୋ। ଇ ସମିଆକେ ହେ ଛୁଆଟା ଆକାଶକେ ଉଡ଼ିଗଲା। ଆର୍ କେନ୍ତା କଲା ଜାନିଛ? ଦୁର୍ଗା ହେଇକରି ମୋର୍ ଆଗଲି ମୁଡ଼େ ଠିଆ ହେଇନେଲା। ଆର୍ କାଁ ବଏଲା ଜାନିଛ? ରେ କଂସ, ଯିଏ ତତେ ମାରବା, ହେ ଗୋପୁରା ବଢୁଛେ, ଆର୍ ହେତାକେ ଯେଭେ 8 ବଛର ହେବା, ହେ ତତେ ମାରବା। ଏ ବୁଆ, କିଏ ସେ ଛୁଆ? ଭୁଦ ମାସର ଅଷ୍ଟମୀ ଦିନେ ଅଧା ରାତି ଗୋପୁରେ କାହାର ଘରେ ଜନମ ହେଲା ରେ କଂସର ଶତ୍ରୁ? ତାରପରେ ବହୁତ କଲ କୌଶଳ କଲି ସେ ଛୁଆକେ ମାରବାର୍ ଲାଗି। ଏ ନନ୍ଦ ରଜା, ଏ ନନ୍ଦ ରାଣୀ, ତାକି କରିଥ, ସମିଆ ଆଉଛେ, ଇ ଦ୍ୱାପର ଯୁଗେ ତୋର ପୁଅକେ ମୁଇଁ ନିଜେ ମାରମି ବୋ, ଇଟା କଂସ ରଜାର ପଣ ଏ, ପଣ ଏ, ପଣ ଏ।